ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܐܟܘܠܬܐ ܘܠܚܡܐ ܕܚܝ̈ܐ ܓܘ ܚܝܘܬܢ ܝܘܡܢܝܬܐ ܪܘܚܢܝܬܐ. ܥܠ ܕܐܢܝ ܕܐܡܝܪܗܘܢ: ܐܝܡܢ ܒܕ ܐܬܐ ܡܠܟܘܬܐ ܕܐܠܗܐ؟ ܘܥܠ ܕܐܢܝ ܕܝܢܐ ܒܣܪܒܐ ܩܝܡܬܐ ܘܡܘܬܐ، ܒܚܕ ܐܘܪܚܐ ܦܫܝܛܬܐ ܒܬ ܗܡܙܡܚ. ܟܐ ܝܢܐ ܐܢܝ ܕܝܢܐ ܒܣܪܒܐ ܓܗܢܡ ܘܡܓܠܣ ܕܝܘܢ ܡܙܕܝܢܐ؟ ܓܡܝܥ ܠܗܘܢ ܟܠ ܛܝܦ̈ܐ ܘܬܒ ܠܗ ܕܝܢܐ ܩܐ ܕܝܘܢ، ܘܡܘܪܡ ܠܗ ܕܪܓܐ ܕܐܢܝ ܕܝܗܘܘ ܛܒ̈ܐ. ܘܚܛܝ̈ܐ ܒܟܐ ܠܗܘܢ ܘܚܪܚܫ ܠܗܘܢ ܟܟܝ̈ܗܝ ܘܠܘܠ ܠܗܘܢ. ܣܒܒ ܐܢ ܐܢܝ ܕܝܗܘܘ ܡܢ ܫܪܝܬܐ ܕܠܐ ܗܘܡܢ ܠܗܘܢ ܒܩܝܡܬܐ ܡܢ ܩܕܡ ܡܫܝܚܐ، ܣܒܒ ܐܢ ܗܡܢܝ ܗܘܘ ܒܩܝܡܬܐ ܒܬ ܥܒܕܝ ܗܘܘ ܪܙܝܘܬܐ ܕܐܠܗܐ. ܐܬܐ ܠܗ ܐܠܗ ܝܘܡܐ ܘܩܡ ܡܩܕ ܠܗܘܢ ܒܢܘܪܐ ܘܟܒܪܝܬܐ ܡܐܟ ܐܢܫ̈ܐ ܕܣܕܘܡ ܘܥܡܘܪܐ، ܘܛܠܩ ܠܗܘܢ ܛܘܦܢܐ ܘܡܝܐ ܓܘ ܓܗܢܡ ܗܠ ܐܒܕ. ܟܡܐ ܒܘܫ ܪܒܐ ܐܚܢܢ ܕܝܠܦܚ ܡܢ ܕܐܢܝ ܐܝܩܘܝܬ̈ܐ ܘܫܡܥܚ ܠܗ ܐܚܢܢ ܟܠ ܝܘܡ ܘܓܘ ܟܠ ܡܟܪܙܬܐ. ܘܐܢ ܐܡܪܬ ܠܝ ܕܐܟܝ ܝܫܘܥ ܠܐ ܝܠܗ ܡܘܕܥܐ ܩܐܠܗ ܒܩܝܡܬܐ ܕܡܝ̈ܬܐ ܘܒܓܗܢܡ؟ ܣܒܒ ܐܢ ܝܕܥ ܗܘܐ ܒܠܟܐ ܒܕܥܪܝ ܗܘܘ. ܘܐܢܐ ܒܕ ܐܡܪܢܘܟ، ܐܢ ܐܢܝ ܠܐ ܙܕܥ ܠܗܘܢ ܡܢ ܕܝܘܢ ܕܩܡ ܚܙܐ ܠܗ ܩܡ ܥܝܢܝܗܝ، ܕܡܚܝܬܐ ܕܡܪܝܐ ܐܠܗܐ ܕܝܗܘܐ ܡܚܝܐ ܠܐܪܥܐ، ܘܟܠ ܐܢܝ ܢܝܫܢܩ̈ܐ ܕܗܘܐ ܠܗܘܢ، ܘܡܦܠܬܐ ܕܒܒܐ ܩܕܡܝܐ ܐܕܡ، ܕܐܟܝ ܒܥܝܬ ܗܡܢܝ ܒܡܢܕܝ ܕܠܐ ܝܢܐ ܒܚܙܝܐ؟ ܠܡܢܕܝ ܕܩܡ ܥܝܢܝܗܝ ܠܐ ܗܘܡܢ ܠܗܘܢ، ܕܐܟܝ ܒܬ ܗܡܢܝ ܒܡܢܕܝ ܕܠܐ ܝܢܐ ܒܚܙܝܐ؟ ܣܒܒ ܢܘܚ ܒܢܝܐ ܗܘܐ ܩܒܘܬܐ ܩܡ 100 ܫܢ̈ܐ. ܒܗܝܒܝ ܗܘܐ ܡܪܝܐ ܐܠܗܐ ܒܕܐܗܐ ܒܪܢܫܐ ܒܚܙܝ ܗܘܐ ܘܒܬܘܒ ܗܘܐ. ܠܐ ܐܚܟܝ ܒܢܝܐ ܗܘܐ، ܐܠܐ ܐܘܦ ܐܢܫ̈ܐ ܕܡܕܝܢܬܐ ܦܠܚܐ ܗܘܘ ܠܕܐܗܐ ܩܒܘܬܐ، ܘܠܐ ܦܘܪܡܝ ܠܗܘܢ، ܘܠܐ ܦܘܪܡܝ ܠܗܘܢ ܗܡܙܡܢ ܕܐܠܗܐ. ܠܐ ܝܗܘܘ ܒܫܡܥܐ ܗܡܙܡܢ ܕܡܪܢ ܐܠܐ ܫܘܒܚܐ. ܒܐܡܪܐ ܒܐܟܠܐ ܝܢܐ ܘܒܫܬܝܐ ܝܢܐ، ܝܢ ܐܟܠ ܠܗܘܢ ܘܫܬܐ ܠܗܘܢ، ܗܠ ܓܗܐ ܕܐܬܐ ܠܗ ܝܘܡܐ ܕܥܒܪܗ ܢܘܚ ܓܘ ܩܒܘܬܐ. ܘܠܐ ܙܕܥ ܠܗܘܢ، ܣܒܒ ܗܠ ܬܪܥܐ ܠܐ ܝܗܘܐ ܕܒܝܪܐ، ܩܪܒܝ ܝܘܡܢ̈ܐ ܡܛܪܬܐ ܒܨܠܝܐ ܝܗܘܐ. ܠܐ ܗܘܡܢ ܠܗܘܢ. ܣܒܒ ܙܢܝܐ ܘܥܠܕܝܢܐ ܘܓܢܒܐ ܘܚܛܘܦܐ ܘܪܘܝܐ ܘܡܚܒܢܐ ܕܒܝܫܘܬܐ، ܐܢ ܢܦܠ ܠܗܘܢ ܒܐܝܕܐ ܕܚܘܟܡܐ، ܦܝܫܝ ܬܘܠܡܐ ܠܦܘܠܚܢܢܝܗܝ ܒܚܕ ܓܘܢܓܪܐ، ܒܠܟܐ ܡܛܐ ܗܠ ܡܘܬܐ. ܘܐܝܓܗ ܕܦܠܛܝ ܡܢ ܒܝܬ ܐܣܝܪ̈ܐ ܕܝܗ، ܝܥܢܝ ܡܢ jail ܕܝܗ، ܝܢ سجن ܕܝܗ، ܒܐܡܪܐ ܕܥܪܝ، ܒܠܟܐ ܕܥܪܝ ܐܠܗ ܚܕܐ ܓܗܐ ܐܚܪܬܐ ܠܕܐܢܝ ܦܘܠܚܢܢ̈ܐ. ܠܐ ܐܚܟܝ ܟܐ ܥܒܕܝ ܠܗ ܚܕܐ ܓܗܐ ܘܬܪܝ ܓܗ̈ܐ، ܐܠܐ ܗܡܫܐ. ܘܚܕܟܡܐ ܡܢܝܗܝ ܐܬܝܐ ܠܩܛܥܬܐ ܕܐܝܕܬܝܗܝ ܘܗܕܡ̈ܐ ܡܢ ܦܓܪܝܗܝ. ܐܚܟܝ ܡܢܕܪܫ ܠܐ ܝܠܦܝ. ܐܢ ܒܪܢܫܐ، ܐܢܝ ܡܢܕܝܢ̈ܐ ܟܠܗ ܡܪܝܐ ܐܠܗܐ ܩܡ ܝܗܒܠ ܠܗܘܢ ܩܡ ܥܝܢܝܗܝ، ܕܦܐܫ ܬܘܠܡܐ ܒܝܗ، ܠܐ ܗܘܡܢ ܠܗ. ܕܐܟܝ ܒܥܝܬ ܗܡܢܝ ܐܢܝ ܐܢܫ̈ܐ ܐܚܪܢܐ ܒܬܪ ܡܘܬܐ ܘܕܝܘܢ ܕܐܠܗܐ ܘܪ̈ܚܡܐ ܕܐܠܗܐ ܕܝܠܗ ܝܗܒܐ ܩܐ ܕܐܢܝ ܕܡܚܒܝ ܠܗ؟ ܐܢ ܒܚܙܝܐ ܝܘܚ ܐܢܝ ܕܝܘܢ̈ܐ ܟܠܗ ܘܚܘܟܡܐ ܕܡܪܝܐ ܐܠܗܐ ܩܡ ܡܬܒ ܠܗ ܥܠ ܐܪܥܐ، ܩܕ ܡܪܥܫ ܠܒܪܢܫܐ، ܕܐܝܬ ܕܝܢܐ ܓܘܪܐ ܒܬ ܕܐܢ ܒܚܪܬܐ ܕܟܠ ܡܢܕܝ. ܟܡܐ ܒܘܫ ܪܒܐ ܠܓܢܬܢ، ܐܚܢܢ ܕܝܢܚ ܠܗ ܓܢܬܢ. ܐܢ ܝܘܚ ܢܦܠܐ ܓܘ ܡܢܕܝܢ̈ܐ ܚܠܛܐ، ܕܘܢܘܢ ܩܕ ܠܐ ܦܝܫܝܬܘܢ ܕܝܢܐ ܐܚܘܢܘ̈ܬܝ. ܬܘܒܘܢ، ܕܗܘ ܕܡܪܝܐ ܪ̈ܚܡܐ، ܕܘܪܘܢ، ܡܪܝܐ ܕܐܪ ܠܘܟܘܢ. ܫܩܘܠܘܢ ܗܡܙܡܢܝ، ܒܐܡܪܐ ܝܠܗ ܓܘ ܥܬܝܩܬܐ، ܫܩܘܠ ܗܡܙܡܢ ܕܡܪܝܐ ܘܦܪܬܠ ܘܕܘܪ ܠܟܣ ܡܪܝܐ. ܕܐܪ ܠܘܟܘܢ ܡܪܝܐ. ܐܝܟ ܕܝܠܗ ܒܐܡܪܐ ܢܒܝܐ، ܟܠ ܫܢܬܐ ܘܒܟܠ ܝܪܚܐ، ܐܝܢܐ ܒܟܠ ܝܘܡܐ ܟܐ ܚܛܚ ܚܛܝܬ̈ܐ ܪܒܐ، ܐܢܝ ܕܝܢܐ ܚܫܝܚ̈ܐ ܠܕܝܘܢ ܓܘܪܬܐ. ܐܝܢܐ ܩܡ ܡܚܝ ܠܢ ܚܕܟܐ، ܩܡ ܨܠܒ ܠܢ، ܥܠ ܕܐܢܝ ܦܘܠܚܢ̈ܐ ܒܛܝܠ̈ܐ ܕܝܢܐ ܙܒܢܢܝ̈ܐ، ܡܐܟ ܡܪܥܐ، ܝܢ ܙܠܘܡܝܐ ܬܚܘܬ ܐܝܕܬ̈ܐ ܕܪܫܢܘܬܐ، ܝܢ ܚܣܪܚ ܚܕ ܐܢܫܐ ܡܘܚܒܐ ܩܐܠܢ ܓܘ ܚܝܘܬܢ، ܟܐ ܣܩܕܚ ܘܬܪܬܡܚ، ܘܠܐ ܬܚܡܢܚ ܐܚܪܢܐ ܒܦܘܠܚܢ̈ܐ ܒܝܫ̈ܐ ܕܝܘܚ ܦܠܝܚܐ. ܐܠܐ ܓܪܓ ܒܘܫ ܪܒܐ ܕܥܪܚ ܠܓܢܬܢ ܘܒܩܪܚ ܓܢܬܢ ܐܢ ܡܢܕܝܢ̈ܐ ܗܘܐ ܠܗܘܢ ܩܐܠܢ ܩܐ ܡܪܥܫܬܢ ܘܩܐ ܬܠܡܬܢ، ܣܒܒ ܡܪܝܐ ܟܐ ܒܥܐ ܠܢ. ܡܢ ܗܕܟܐ ܣܢܝܩܐ ܝܘܚ ܕܪܥܫܚ، ܘܠܐ ܝܘܚ ܐܝܟ ܐܢܫ̈ܐ ܕܡܝܟ̈ܐ. ܣܒܒ ܨܦܝܝ ܝܢܐ ܩܐܠܢ ܐܢܝ ܥܝܩܘܝܬ̈ܐ ܘܡܚܝܬ̈ܐ. ܒܘܫ ܨܦܝܝ ܝܠܗ ܦܝܫܚ ܛܠܘܡܐ ܠܐܟܐ ܡܢ ܬܠܩܚ ܓܘ ܓܗܢܐ ܕܢܘܪܐ، ܩܐ ܕܐܢܝ ܕܠܐ ܗܘܡܢ ܠܗܘܢ ܒܩܝܡܬܐ، ܘܕܡܟ ܘܢܦܠܚ ܓܘ ܕܝܘܢܐ ܕܐܠܗܐ، ܐܝܟ ܕܩܡ ܕܐܢ ܣܕܘܡ ܘܥܡܘܪܐ ܒܕܗܘ ܕܝܘܢ ܓܘܪܬܐ، ܝܢ ܡܚܝܬ̈ܐ ܩܐ ܐܢܫ̈ܐ ܕܡܨܪܝܢ، ܕܡܚܝܐ ܠܗ ܡܪܝܐ ܘܩܡ ܬܠܡ ܠܗܘܢ، ܐܝܢܐ ܠܐ ܪܥܫ ܠܗܘܢ. ܐܝܐ ܟܠܗ. ܘܐܢ ܐܡܪܘܟ ܩܐܠܝ ܡܘܕܝ ܝܢܐ ܐܢܝ ܓܢܗ̈ܬܐ ܝܢ ܚܛܝܬ̈ܐ ܕܓܪܓ ܗܘܚ ܪܚܩܐ ܡܢܗ، ܕܐܡܪܢܘܟ ܡܢܕܝ ܩܕܡܝܐ، ܩܪܒܘܢܐ ܝܘܚ ܕܫܩܠܚ ܡܢ ܪܙܐ ܩܕܝܫܐ، ܘܐܚܢܢ ܠܐ ܝܘܚ ܚܫܝܚܐ. ܘܐܢ ܐܡܪܘܟ ܩܐܠܝ ܕܐܟܝ ܓܪܓ ܗܘܐ ܐܢܫܐ، ܕܐܟܝ ܓܪܓ ܐܢܫܐ ܡܐܬ ܐܢ ܫܩܠ ܠܗ ܚܕ ܡܢܕܝ ܕܠܐ ܝܠܗ ܚܫܝܚܐ؟ ܕܐܡܪܢܘܟ ܫܡܥܝ ܗܡܙܡܢ ܕܐܠܗܐ ܕܐܡܝܪܐ ܠܗ ܩܐ ܡܘܫܐ ܓܘ ܥܬܝܩܬܐ، ܗܘ ܥܠ ܕܗܘ ܩܘܪܒܢܐ ܕܬܪܒܐ ܕܟܘܫ̈ܐ ܘܬܘܪ̈ܐ ܕܝܗܒܐ ܠܗܘܢ. ܐܡܝܪܗ ܟܠ ܓܢܐ ܕܩܪܒܢܐ ܡܢ ܕܐܗܐ ܨܦܪܐ ܠܐ ܝܠܗ ܚܫܝܚܬܐ، ܒܬ ܬܠܩܐ ܐܝ ܓܢܐ ܡܢ ܛܝܦܗ ܘܒܬ ܩܛܥܐ. ܐܢ ܡܪܝܐ ܐܠܗܐ ܝܗܒܠ ܠܗ ܩܐܠܢ ܐܗܐ ܡܬܠܐ ܝܢ ܛܘܦܣܐ، ܟܡܐ ܒܘܫ ܪܒܐ ܦܓܪܐ ܕܒܪܘܢܐ ܕܐܠܗܐ ܘܕܡܐ ܕܝܗ، ܗܘ ܕܩܪܒܘܢܐ ܡܢܗ، ܘܐܚܢܢ ܡܠܝܐ ܡܢ ܚܛܝܬ̈ܐ ܕܠܐ ܬܝܒܘܬܐ. ܡܐ ܐܡܝܪܗ ܩܐܠܘܟ ܐܢܬ ܡܨܬ ܕܟܬ ܠܗܘܢ ܚܛܝܬ̈ܘܟ ܒܓܢܘܟ؟ ܘܐܢ ܐܡܪܘܟ ܩܐܠܝ ܕܐܟܝ ܕܟܢ ܠܗܘܢ ܚܛܝܬ̈ܐ، ܕܐܡܪܢܘܟ ܡܘܕܝ ܒܝܗ ܘܬܘܒ ܘܕܥܘܪ. ܒܐܡܪܐ ܗܘ ܕܡܘܕܐ ܒܚܛܝܬ̈ܐ ܘܕܥܪ ܡܢܗ ܦܐܫ ܦܘܚܠܐ. ܐܝܢܐ ܠܐ ܥܒܕ ܐܝܟ ܕܗܘ ܕܡܘܕܐ ܘܥܠ ܕܓܢܗ ܘܡܫܦܪ ܠܐܠܗܐ ܒܗܡܙܡܢ̈ܐ ܐܚܟܝ. ܣܒܒ ܡܪܝܐ ܐܠܗܐ ܠܐ ܦܐܫ ܥܘܠܕܝܐ ܒܣܦܘ̈ܬܐ ܐܝܟ ܕܝܗܘܐ ܒܢܝ̈ ܝܣܪܝܠ ܒܚܫܒܐ. ܠܐ ܥܒܕ ܐܝܟ ܐܢܫ̈ܐ ܙܠܘܡ̈ܐ ܕܣܠܒܝ ܠܗ ܗܩܘܬܐ ܕܐܠܗܐ. ܣܒܒ ܡܪܝܐ ܐܠܗܐ ܠܐ ܝܠܗ ܒܛܠܒܐ ܡܢܘܟ ܕܒܚ̈ܐ ܘܩܘܪܒܢ̈ܐ، ܒܛܠܒܐ ܝܠܗ ܡܢܘܟ ܠܒܐ ܕܟܝܐ. ܘܐܗܐ ܠܒܐ ܕܟܝܐ ܒܬ ܐܬܝܐ ܐܝܓܗ ܕܕܥܪܬ ܠܟܣܠܗ ܘܚܙܬ ܪܙܝܘܬܐ ܡܘܕܝ ܝܠܗ. ܒܬ ܩܕܫܬ ܠܗ ܓܢܘܟ ܒܗܡܙܡܢ̈ܐ ܕܩܪܝܬ ܟܬܒܐ ܩܕܝܫܐ ܟܠ ܝܘܡ، ܒܨܠܘܬܐ، ܒܥܒܕܬܐ ܕܪ̈ܚܡܐ ܥܠ ܡܣܟܢ̈ܐ، ܘܣܓܒܪܬܐ ܕܐܪ̈ܡܠܝܬܐ، ܘܬܓܒܪܬܐ ܕܐܚܘܢܘ̈ܬܘܟ ܕܝܢܐ ܪܚܩܐ ܡܢ ܐܠܗܐ ܕܡܕܥܪܬ ܠܗܘܢ ܡܟܪܙܬܐ ܕܗܡܙܡܢ ܕܐܠܗܐ. ܥܒܘܕ ܠܘܟܘܢ ܚܒܪ̈ܘܬܐ ܒܙܘܙ̈ܐ ܕܙܠܘܡܝܐ. ܐܢܐ ܝܢܐ ܙܘܙ̈ܐ ܕܙܠܘܡܝܐ ܕܝܬܘܢ ܒܣܠܒܐ ܗܩܘܬܐ ܕܐܠܗܐ. ܡܪܝܐ ܝܗܒܠܘܟ ܝܠܗ ܙܘܙ̈ܐ ܘܐܢܬ ܡܬܠܘܩܐ ܝܘܬ ܒܒܛܝܠܘܬܐ. ܘܩܐ ܐܚܘܢܘ̈ܬܘܟ ܕܝܢܐ ܣܢܝܩ̈ܐ ܘܦܫܘܛܐ ܝܢܐ ܐܝܕܬ̈ܐ، ܠܐ ܝܠܗ ܒܝܘܡܐ ܕܒܝܪܐ ܝܘܬ ܥܝܢܐ. ܥܒܘܕ ܠܘܟܘܢ ܚܒܪ̈ܘܬܐ، ܠܐ ܐܚܟܝ ܩܐ ܒܢܘܢܘܟܘܢ ܐܚܘܢܘ̈ܬܘܟܘܢ، ܐܠܐ ܐܘܦ ܩܐ ܢܘܟܪ̈ܝܐ، ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܒܫܡܝܐ. ܥܒܘܕ ܪ̈ܚܡܐ ܥܠ ܐܚܘܢܘܟ ܘܚܬܘܟ، ܥܠ ܟܠ ܒܢܝ̈ ܥܕܬܘܟ، ܘܩܪܒܢ ܠܡܪܝܐ ܐܕܝܘܡ ܝܘܡܐ ܘܬܘܒ، ܣܒܒ ܥܕܢܐ ܟܪܝܬܐ ܝܠܗ، ܘܡܠܟܘܬܢ ܘܝܘܡܢܢ ܝܠܗ ܒܘܫ ܩܘܪܒܐ ܡܢ ܕܝܗܘܐ ܡܢ ܩܕܡܝܬܐ، ܘܗܝܟ ܚܕ ܠܐ ܝܕܥ ܐܝܡܢ ܦܠܛ ܡܢ ܥܠܡܐ. ܐܕܝܘܡ ܝܘܡܐ ܝܠܗ ܥܕܢܐ ܕܕܥܪܚ ܘܨܠܚ ܘܛܠܒܚ ܘܡܘܕܝܚ ܘܐܬܚ ܓܘ ܬܓܢ ܩܐ ܚܕ ܥܕܢܐ، ܘܛܦܚ ܚܕ ܦܘܢܕܐ ܘܡܬܚ ܨܠܝܒܐ ܘܐܘܢܓܠܝܘܢ ܘܐܡܪܚ: ܝܐ ܡܪܝܐ، ܥܒܘܕ ܪ̈ܚܡܐ ܥܠܝ ܚܛܝܐ ܝܘܢ. ܘܙܡܪܚ ܠܗ ܡܙܡܘܪܐ ܥܡ ܡܠܟܐ ܕܘܝܕ، ܡܙܡܘܪܐ ܕܬܝܒܘܬܐ 51. ܘܐܡܪܚ: ܝܐ ܡܪܝܐ، ܥܒܘܕ ܪ̈ܚܡܐ ܥܠܢ، ܚܛܝ̈ܐ ܝܘܚ. ܡܚܙܝ ܠܢ ܐܘܪ̈ܚܬܘܟ، ܐܝܟ ܕܐܡܪܗ ܡܠܟܐ ܕܘܝܕ، ܡܕܥܝ ܠܝ ܪܙܝܘܬܘܟ ܝܐ ܡܪܝܐ، ܠܐ ܛܫܬ ܠܗܘܢ، ܐܡܪܐ ܝܠܗ ܡܠܟܐ ܕܘܝܕ، ܐܘܪ̈ܚܬܘܟ ܡܢܝ، ܣܒܒ ܓܪܝܒܝܐ ܝܘܢ ܐܢܐ ܠܕܝܪܐ. ܣܒܒ ܕܝܠܗ ܡܪܐ ܝܗܘܐ ܓܪܝܒܝܐ، ܡܪܢ ܝܗܘܐ ܓܪܝܒܝܐ، ܐܡܝܪܗ ܐܢܐ ܡܠܟܘܬܝ ܠܐ ܝܠܗ ܡܢ ܕܐܗܐ ܥܠܡܐ. ܐܝܐ ܡܥܢܝܐ ܝܠܗ ܓܪܝܒܝܐ. ܕܐܗܐ ܝܘܡܐ ܗܘ ܡܢܕܝ ܕܐܝܬܠܢ ܒܬ ܫܒܩܚ ܠܗ، ܒܬ ܦܠܛܚ ܢܒܠܚ ܡܢܢ ܐܚܟܝ ܚܙܝܢܢ ܕܥܒܝܕܐ ܠܢ ܒܫܡܝܐ. ܛܘܒܐ ܠܕܗܘ ܒܪܢܫܐ ܕܪܓܫ ܐܕܝܘܡ ܝܘܡܐ ܘܫܡܥ ܘܦܠܚ، ܣܒܒ ܐܗܐ ܝܠܗ ܪܙܝܘܬܐ ܕܡܪܝܐ، ܐܘܪܚܐ ܕܚܝ̈ܐ. ܟܠܢ ܒܚܫܐ ܝܘܚ ܘܒܓܘܓܐ ܝܘܚ ܠܟܣ ܡܫܝܚܐ. ܒܪܝܟܐ ܝܠܗ ܫܡܐ ܕܡܪܝܐ، ܒܪܝܢܐ ܕܫܡܝܐ ܘܐܪܥܐ ܘܝܡܬ̈ܐ. ܨܠܘܢ ܡܢ ܓܒܢܝ، ܐܢܐ ܐܚܘܢܘܟܘܢ، ܐܚܘܢܐ ܪܒܢ ܐܘܓܝܢ، ܡܕܢܚܝܐ ܡܢ ܡܕܝܢܬܐ ܕܐܪܝܙܘܢܐ، ܕܝܪܐ ܕܡܪܝ ܓܒܪܐܝܠ ܘܡܪܝ ܡܝܟܐܝܠ ܡܠܐܟ̈ܐ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ.